ໂອເຄ ຕອນນີ້ຂ້ອຍກະໄດ້ມາຢູ່ກັບອີກນັກສຶກສາຄົນໜຶ່ງທີ່ວ່າມີຜົນງານດີເດັ່ນເນາະ ເຖິງຈະໄດ້ອັນໃບປະກາດແດງມາ. ເຮົາຖາມຊື່ເພິ່ນກ່ອນວ່າເພິ່ນຊື່ໃດ? ເຈົ້າ ກະສະບາຍດີເນາະ ຂ້າພະເຈົ້າຊື່ທ້າວ ອອນຕາ ສີນາຈັກ ສາຂາໄຟຟ້ານະ. ໄຟຟ້າ ໄຟຟ້າເຕັກນິກ. ສະບາຍດີໝູ່ເພື່ອນ ໝູ່ເພື່ອນເບິດທຸກຄົນເນາະ. ມື້ນີ້ມື້ງາມຍາມດີ ວັນເສົາທີ 24 ເດືອນ 10 2020 ເນາະ ເປັນມື້ຮັບໃບປະກາດຂອງວິທະຍາໄລໄຊສົມບັດ. ຕອນນີ້ເວລາ 8 ໂມງ 00 ດຽວເຮົາຊິພາມາເບິ່ງບັນຍາກາດຕອນກ່ອນເຂົ້າງານເນາະ ຄືເປັນທາງໜ້າໂຮງຮຽນເນາະ ຈະມີການຂາຍດອກໄມ້ແຖວຍາວເລີຍເນາະ ສຳລັບທາງຂົວຂອງໂຮງຮຽນ. ທາງຫຼັງແມ່ນໜ້າຫ້ອງການຂອງໂຮງຮຽນວິທະຍາໄລໄຊສົມບັດເນາະ ຈະມີຄຳຂວັນຄື ຄວາມຮູ້ຄູ່ຄຸນນະທຳ ນຳສູ່ຄວາມຜາສຸກ. ແລະ ໃນບັນຍາກາດທາງໃນກໍຊິມີບ່ອນຖ່າຍຮູບ ບ່ອນຖ່າຍຮູບເນາະ ແລ້ວກໍແຜງຫຍັງວະນະ ຂອງພວກໄຟຟ້າເຂົາມາຈັດຫຍັງບໍ່ຮູ້ ອາດຈະເປັນການຈັດລະບົບໄຟຂອງງານນີ້ແຫຼະ. ຖ້າຈະເຮົາໄປລົງທະບຽນເນາະ ດຽວເຮົາພາກັນໄປລົງທະບຽນກ່ອນ ລົງທະບຽນກ່ອນເຂົ້າງານ. ອ່ະ ລົງ ລົງ. ການລົງທະບຽນຈະແມ່ນການໃສ່ເບີໂທ ແລ້ວກະເຊັນເນາະ. ຕອນນີ້ກຳມັນເຮົາກຳລັງເຊັນຍາວໆຢູ່ ຮຽບຮ້ອຍ. ຮຽນເກັ່ງເລີຍ. ຫຼັງຈາກແຖວທີໜຶ່ງສຸດແລ້ວ ແຖວທີສອງຈະຕໍ່ ແຖວທີສອງຈະຕໍ່ ແລ້ວກໍສັນຍານພ້ອມກັນອີກ ຕໍ່ແຖວກັນ ຫຼັງຈາກຮັບແລ້ວ ເຂົ້າໃຈຢູ່ ເຂົ້າໃຈເນາະ. ໂອ້ຍ ຍັງມີຫຍັງອີກ? ຂໍສຽງອີກແດ່ໜຶ່ງ ທາງຫຼັງໄດ້ຍິນບໍ່? ທີ່ວ່າການປະຊາສຳພັນໄປນີ້ ໄດ້ຍິນບໍ່? ເຂົ້າໃຈບໍ່? ຕາງໜ້າການນຳພະແນກສຶກສາທິການ ແລະ ກິລາແຂວງ ທີ່ເຄົາລົບ ແລະ ນັບຖືເປັນຢ່າງສູງ. ຂໍຮຽນທ່ານນາງ ວຽງຄຳ ໄຊສົມບັດ ຜູ້ປະກອບການກຸ່ມການສຶກສາໄຊສົມບັດ. ຂໍສະແດງຄວາມເຄົາລົບມາຍັງທ່ານແຂກທີ່ມີກຽດທີ່ຮັບເຊີນ. ຂໍສະແດງຄວາມນັບຖືຮັກແພງມາຍັງຄະນະອຳນວຍການ, ຄູອາຈານ ແລະ ນ້ອງນັກສຶກສາທັງໝົດທີ່ມີ ນັກສຶກສາ ເພື່ອໃຫ້ມີຄວາມດຸ່ນດ່ຽງໜັກແໜ້ນຕໍ່ໜ້າທີ່ວຽກງານ ໂດຍການເຂົ້າຮ່ວມຂອງຄະນະນຳທຸກຂັ້ນ, ສະມາຊິກພັກ, ສະມາຊິກອົງການຈັດຕັ້ງພາກສ່ວນ. ສອງ ວຽກງານບໍລິຫານຄຸ້ມຄອງ. 2.1 ວັນທີ 26 ພຶດສະພາ 2020 ອີງຕາມໜັງສືສະເໜີຂອງພະແນກສຶກສາທິການ ແລະ ກິລາແຂວງສະຫວັນນະເຂດ ສະບັບເລກທີ 1542/ສກກ ຈ້ຳ ຈຕ ລົງວັນທີ 11 ກັນຍາ 2020 ອີງຕາມການຄົ້ນຄວ້າຂອງກົມຈັດຕັ້ງ ແລະ ພະນັກງານ ລັດຖະມົນຕີກະຊວງສຶກສາທິການ ແລະ ກິລາ ຕົກລົງ ມາດຕາ 1 ມອບໃບຍ້ອງຍໍຂັ້ນກະຊວງໃຫ້ແກ່ພະນັກງານຄູອາຈານ. ກະແຊັນເນາະ ເປັນກຽດຂຶ້ນມອບເນາະ. ໃນຄັ້ງນີ້ຂໍຮຽນເຊີນທ່ານ ຄຳພູວີ ວຽງດາລາເນາະ ເປັນຜູ້ຂຶ້ນມອບເນາະ ຂໍຮຽນເຊີນ. ມື້ນີ້ຂ້າພະເຈົ້າໃນນາມຕາງໜ້າໃຫ້ການນຳພະແນກສຶກສາແຂວງ ໃນນາມສ່ວນຕົວ ຂ້າພະເຈົ້າຮູ້ສຶກ ແລະ ມີຄວາມພາກພູມໃຈຫຼາຍ. ສົມພັກດີ ນາງ ສຸກາວິນ ບໍ່ຄຳໄພວັນ ນາງ ສຸພາພອນ ທັນຕະມາລາ ນາງ ສຸພາພອນ ແກ້ວປັນຍາ ນາງ ວິພາວັນ ວຽງສະຫວັນ ນາງ ນາລິກອນ ຫົງວິໄລ ນາງ ບົວສະຫວັນ ແສງວິໄລ ນາງ ພູກ້າ ໄຊຍະວົງ ນາງ ພອນທິດາ ວົງປະທຸມ ນາງ ພອນທິບ ຍົມມະລາດ ນາງ ພາວະດີ ວົງວາດີ ນາງ ພິມມະສອນ ອິນທິຈັກ ນາງ ມະນີວັນ ຄະສະຫວັດ ນາງ ມະຍຸລາ ມາລາວິໄສ ຍິງໂຊໄດ້ທາງນັ້ນ ລັດຕະນາ ລັດຕະນະວົງ ເອົາໜັງສືມາ ໜັງສື ໜັງສື ນາງ ວັນເພັງ ສີສຸລາດ ນາງ ຫັດສະດີ ຈັນທະສົມ ນາງ ໜູນິງ ໄຊຍະລິນ ແສງເລີຍພອນ ທ້າວ ທອງດີ ພົມມະຈັນ ທ້າວ ປະລິນຍາ ສຸກວົງສາ ທ້າວ ປີກຸນ ສີສັກ ທ້າວ ພອນປະດິດ ໄຊຍະລິນ ທ້າວ ພຸດທະສອນ ສຸວັນນະວົງສາ ທ້າວ ພຸດທະວົງ ບານວົງສູນ ທ້າວ ພູສຸກ ອຸນນາໂຄດ ທ້າວ ພົງ ສຸນັນທາ ທ້າວ ເມິກ ແກ້ວພະຈັນ ທີ່ເຄົາລົບ ແລະ ນັບຖືຢ່າງສູງ, ຮຽນທ່ານຄະນະອຳນວຍການ, ຄູອາຈານທີ່ນັບຖື ແລະ ຮັກແພງມາຍັງນັກສຶກສາດ້ວຍກັນ. ຂ້ານ້ອຍຊື່ ທ້າວ ໄມເຄິນ ດອກສີດາ, ຊຶ່ງຕາງໜ້າໃຫ້ນັກສຶກສາປີສຸດທ້າຍຂອງວິທະຍາໄລໄຊສົມບັດເຕັກໂນໂລຊີ ຮູ້ສຶກເປັນກຽດ ແລະ ມີຄວາມພາກພູມໃຈຢ່າງສຸດຊຶ້ງ ທີ່ໄດ້ມີໂອກາດຕາງໜ້າໃຫ້ໝູ່ເພື່ອນນັກສຶກສາ ຂຶ້ນມາຮັບໂອວາດຂອງທ່ານ ຄຳພູວີ ແສງດາລາ ຊຶ່ງທ່ານໄດ້ຊີ້ໃຫ້ເຫັນຄວາມໝາຍ ແລະ ຄວາມສຳຄັນຂອງນັກສຶກສາ ກໍຄືການສ້າງຊັບພະຍາກອນມະນຸດ ເພື່ອອອກຮັບໃຊ້ປະເທດຊາດຢ່າງມີຄຸນນະພາບ, ຊຶ່ງປັດຈຸບັນສາທາລະນະລັດ ປະຊາທິປະໄຕ ປະຊາຊົນລາວ ເປັນປະເທດທີ່ກຳລັງພັດທະນາໃນຫຼາຍໆດ້ານ. ດັ່ງນັ້ນ, ການພັດທະນາບຸກຄະລາກອນ ໂອເຄ ຍັບເຂົ້າໄປອີກ ໂອເຄ ຄູອາຈານເຮົາເນາະ ກະສ່ວນໜຶ່ງກະຢູ່ ໂອເຄ ຕອນນີ້ເຮົາກະຢູ່ທີ່ບັນຍາກາດເນາະ ຕອນຄ່ຳໆແລງ ຕອນນີ້ປະມານ 11 ໂມງເນາະ ຂອງວັນທີ 24 ເດືອນຕຸລາ 2020 ເນາະ ກະຄືບັນຍາກາດທີ່ທ່ານຜູ້ຊົມເຫັນຢູ່ນີ້ກະ ມີພີ່ມີນ້ອງ ບາງຄົນກະມີພີ່ມີນ້ອງ ມີເອື້ອຍມີເອີຍມີຫຍັງ ມາສະແດງຄວາມຍິນດີນຳເນາະ ແລະກະມີບູດຖ່າຍຮູບ ແລະກະບາງຄົນກະຕື່ນເຕັ້ນ ບາງຄົນກະບໍ່ມີພີ່ນ້ອງມາ ກະອາດຈະແອບນ້ອຍໃຈນິດໜຶ່ງ ກະບໍ່ເປັນຫຍັງເນາະ ແລະພື້ນທີ່ທີ່ ໂອເຄ ຕອນນີ້ຂ້ອຍກະໄດ້ມາຢູ່ກັບອີກນັກສຶກສາຄົນໜຶ່ງທີ່ວ່າມີຜົນງານດີເດັ່ນເນາະ ເຖິງຈະໄດ້ໃບປະກາດແດງມາ. ເຮົາຖາມຊື່ເພິ່ນກ່ອນວ່າເພິ່ນຊື່ໃດ ແນະນຳຊື່ໄດ້. ເຈົ້າ ກະສະບາຍດີເນາະ ຂ້າພະເຈົ້າຊື່ ທ້າວ ອອນຕາ ສີນາຈັກ ຊຶ່ງໄດ້ສຶກສາໃນວິຊາສາຂາໄຟຟ້ານະ. ໄຟຟ້າ ໄຟຟ້າເຕັກນິກ ເຈົ້າ. ແລະຄວາມຮູ້ສຶກໃນການມີໃບປະກາດແດງນີ້ ຂໍໃຫ້ເລົ່າໃຫ້ທ່ານຜູ້ຊົມແດ່ວ່າມັນມີຄວາມທີ່ໄປທີ່ມານີ້ ມັນມີຄວາມຍາກງ່າຍແຄ່ໃດ? ສຳລັບໃບປະກາດແດງເນາະ ຖ້າວ່າຍາກບໍ່ ກະຖືວ່າຍາກເລີຍ. ຖືວ່າເຮົາຕ້ອງເລີ່ມມາແຕ່ປີທຳອິດເລີຍວ່າ ເຮົາເຂົ້າຮຽນເຮົາກໍຕ້ອງຕັ້ງໃຈຮຽນ ຕັ້ງໃຈເຮັດວຽກບ້ານ ຕັ້ງໃຈຝຶກຝົນ ຕັ້ງໃຈຄົ້ນຄວ້າຕ່າງໆນະ ເກັບຄະແນນ ເກັບຄະແນນໃຫ້ມັນບໍ່ຫຼຸດ ບໍ່ຫຼຸດ ອັນນັ້ນນະ ບໍ່ຫຼຸດຄາດໝາຍ ຈັ່ງເຊັ່ນວ່າບໍ່ໃຫ້ມັນໄດ້ C ປະມານນີ້ ໃຫ້ມັນໄດ້ B B ບວກຂຶ້ນໄປປະມານນີ້ນະ. ເຈົ້າ. ແລະຄວາມຮູ້ສຶກໃນຕອນນີ້ຈົບອອກມາແບບນີ້ແລ້ວ ແຖມຍັງມີໃບປະກາດແດງນີ້ ຮູ້ສຶກແນວໃດເນາະ? ໂອ້ ກະດີໃຈຫຼາຍເນາະ ເພາະວ່າບໍ່ຄາດຄິດວ່າຊິໄດ້ຄືກັນນະ ນີ້ກະ ເຖິງໄດ້ມາກະຖືວ່າພາກພູມໃຈຫຼາຍ ແລ້ວກະ ແລ້ວມາຮັບໃບປະກາດມື້ນີ້ມີໃຜມາຮັບນຳແດ່? ກະມີ ພໍ່ແມ່ ພີ່ນ້ອງເພິ່ນວ່າຢູ່ບ້ານໄກແລ້ວມັນຍາກຫັ້ນນະ ຫ່າງໄກສອກຫຼີກ ກະເລີຍມີແຕ່ໝູ່ມາຍິນດີນຳ ປະມານ. ແລ້ວອອນຕານີ້ເປັນຄົນບ້ານໃດ ເປັນຄົນເມືອງໃດ ແຂວງໃດເນາະ? ສຳລັບຂ້າພະເຈົ້າແມ່ນພູມລຳເນົາແມ່ນຢູ່ບ້ານດອນກອງ ເມືອງອາດສະພອນເນາະ ແຂວງສະຫວັນນະເຂດເຮົາເອງ. ເຈົ້າ. ທາງອາດສະພອນເຮົາເນາະ. ເຈົ້າ. ໂອ້ ຖືວ່າ ແລະອີກຄຳຖາມສຸດທ້າຍ ຢາກຖາມວ່າ ຫຼັງຈາກຮຽນຈົບໄປແລ້ວ ອອນຕາມີຄວາມໃຝ່ຝັນຢາກປະກອບອາຊີບຫຍັງ? ກະຖ້າ ຄວາມໃຝ່ຝັນ ຄວາມໃຝ່ຝັນກະຢາກເຮັດທຸລະກິດຂອງຕົວເອງເນາະ. ແຕ່ວ່າຍັງບໍ່ມີທຶນ ກະຕ້ອງໄປຫາທຶນກ່ອນ. ແຕ່ຄວາມໃຝ່ຝັນແທ້ໆ ກະຢາກເຮັດທຸລະກິດຕົວເອງຫັ້ນແຫຼະ. ແຕ່ວ່າໃນຊ່ວງທີ່ເຮົາຈົບ ອັນໃໝ່ໆນີ້ເຮົາຕ້ອງໄປຫາເຮັດວຽກເຮັດງານກ່ອນ ເກັບເງິນກ່ອນຊັ້ນຊະ. ເຈົ້າ ຕ້ອງໄປຫາສະໝັກວຽກ ຫາເງິນເກັບກ່ອນຊັ້ນນະ ຈຶ່ງຄ່ອຍມາຄິດວ່າເຮັດທຸລະກິດຕົວເອງ ເປັນຂອງຕົວເອງຫັ້ນນະ. ສຸດທ້າຍແຫຼະ ຝາກເຖິງນ້ອງໆທີ່ກຳລັງສຶກສາຢູ່ວ່າ ຖ້າວ່າຢາກໄດ້ໃບປະກາດແດງ ເຮົາຕ້ອງເຮັດແນວໃດນີ້ນະ? ອີກທີ ສຸດທ້າຍ ກະຢາກຝາກເຖິງນ້ອງໆເນາະ ທີ່ຈະເລີ່ມຕົ້ນຮຽນ ກະຢາກໃຫ້ຕັ້ງໃຈຮຽນ ຕັ້ງໃຈແກ້ບົດຝຶກຫັດ ເວລາອາຈານບອກກະ ມອບໝາຍໃຫ້ ແມ່ນ ມອບໝາຍໃຫ້ ກະຕ້ອງແກ້ໃຫ້ ສົ່ງໃຫ້ທັນເວລາເພິ່ນ ແລ້ວກະ ແລະ ຕັ້ງໃຈຫັ້ນແຫຼະ. ແລະ ຄະແນນນີ້ ຂໍຖາມອີກ ຄະແນນນີ້ມັນບໍ່ ເພິ່ນສະເລ່ຍອອກມານີ້ເທົ່າໃດຈຶ່ງໄດ້ໃບປະກາດແດງນີ້ເນາະ? ຄະແນນສະເລ່ຍໝົດປີແມ່ນບໍ່ໃຫ້ຫຼຸດ 3.7 3.7 ຂຶ້ນໄປຈຶ່ງໄດ້ໃບປະກາດແດງ ປະມານນີ້ ຄັນເຂົ້າໃຈບໍ່ຜິດ ກະໄດ້ປະມານນີ້ແຫຼະ. ເຮີ້ຍ ທ່ານຜູ້ຊົມ ຄະແນນນີ້ຕ້ອງ 3.7 ຂຶ້ນໄປເນາະ. ນີ້ຄືການສຳພາດນັກສຶກສາອີກຄົນໜຶ່ງທີ່ວ່າມີຜົນງານດີເດັ່ນເນາະ ເຖິງວ່າຈັ່ງ ແລະ ມີຜົນງານດີເດັ່ນ ແລະ ມີຄະແນນທີ່ມັນເຕັມປ່ຽມພ້ອມ ເຖິງຈະໄດ້ໃບປະກາດແດງເນາະ. ໂອເຄ ຂອບໃຈຫຼາຍໆ ຂອບໃຈອອນຕາຫຼາຍໆ. ໂອເຄ ຕອນນີ້ເນາະ ເຮົາກະຊິພາທ່ານຜູ້ຊົມເນາະ ຍ່າງເລາະເບິ່ງວ່າບັນຍາກາດຂອງການຮັບໃບປະກາສະນີຍະບັດຢູ່ທີ່ວິທະຍາໄລໄຊສົມບັດເຕັກໂນໂລຊີນີ້ເນາະ. ກະຕອນນີ້ກະແຂກກະເລີ່ມ ບາງຄົນກະເລີ່ມທະຍອຍກັບແລ້ວເນາະ ເພາະວ່າບາງຄົນກະເດີນທາງມາໄກ ຈາກເຊໂປນບໍ ຈາກຕ່າງເມືອງຕ່າງແຂວງ ຕ່າງເມືອງຕ່າງແຂວງ ແລະ ບໍ່ບອກໄດ້ມືກ້ອງກະໄດ້. ໂອເຄ ມາ ດຽວຊິພາທ່ານຜູ້ຊົມຍ່າງເລາະເບິ່ງເນາະວ່າ ບັນຍາກາດຂອງການຮັບໃບປະກາສະນີຍະບັດຢູ່ອັນນີ້ມັນຄຶກຄື້ນສ່ຳໃດເນາະ. ຕອນນີ້ເນາະ ບາງຄົນກະເດີນທາງກັບແລ້ວ ເພາະວ່າບາງຄົນກະເດີນທາງມາໄກ ບາງຄົນກະຢູ່ປາກຊອກປາກເຊພຸ້ນນະ ມາຕ່າງເມືອງຕ່າງແຂວງ. ດຽວຊິຫາສຳພາດເບິ່ງ. ໂອ້ ຂໍສຳພາດແດ່. ສະບາຍດີ. ຊື່ແນວໃດເນາະ? ແນະນຳຊື່ແດ່. ຊື່ນາງໃຫຍ່. ຮຽນສາຂາໃດ? ສາຍພາສາອັງກິດ. ສາຍພາສາອັງກິດ. ອໍ ດີ. ແລ້ວຢາກຖາມຄວາມຮູ້ສຶກ ຫຼັງ ນະຕອນນີ້ໃນການຈົບຕອນນີ້ມີຄວາມຮູ້ສຶກແນວໃດເນາະ? ກໍຮູ້ສຶກຕື່ນເຕັ້ນ ຮູ້ສຶກດີໃຈຫຼາຍ ແບບໄດ້ຮຽນມາຈົບຈົນຮອດທຸກມື້ນີ້ ຮູ້ສຶກດີໃຈຫຼາຍ. ແລ້ວຄວາມໃຝ່ຝັນຂອງເຈົ້າຫຼັງຈາກຈົບໄປແລ້ວ ເຈົ້າຊິໄປປະກອບອາຊີບແບບໃດເນາະ? ຢາກປະກອບອາຊີບບໍ? ສິ່ງທີ່ເຮົາມັກວ່າຊັ້ນຊະ. ສິ່ງທີ່ເຮົາມັກ ຢາກເປັນໄກ ຢາກເປັນພານັກທ່ອງທ່ຽວທ່ອງທ່ຽວ. ໂອເຄ ຂອບໃຈຫຼາຍໆ ຂອບໃຈຫຼາຍໆ. ໂອ້ຍ ຂອບໃຈຫຼາຍໆ. ຊື່ແນວໃດເນາະ? ເຈົ້າ ນ້ອງຊື່ເດດລືໄຊ. ປັດຈຸບັນນີ້ຢູ່ບ້ານໂພນສະອາດເນາະ ເປັນຄົນສະຫວັນເອງ. ເປັນ ຈົບສາຍໃດ? ຈົບສາຍການເງິນການບັນຊີ. ແລະ ຄວາມຮູ້ສຶກຕອນນີ້ທີ່ຮຽນຈົບນີ້ ເຈົ້າຮູ້ສຶກແນວໃດ? ຮູ້ສຶກດີມົກດີໃຈຫຼາຍເນາະ ທີ່ວ່າໄດ້ໝົດແລ້ວ ໝົດພາລະແລ້ວ. ໝົດພາລະແລ້ວ. ແຕ່ກ່ອນຍັງວ່າໄດ້ສົ່ງຄ່າຖອກຄ່າເທີມເນາະ ດຽວນີ້ໝົດແລ້ວ. ແລ້ວຄວາມຝັນເຈົ້າໃນອະນາຄົດ ຫຼັງຈາກຮຽນຈົບໄປແລ້ວ ເຈົ້າຊິເຮັດຫຍັງເນາະ? ປະກອບອາຊີບຫຍັງໄດ້? ຄວາມໃຝ່ຝັນນີ້ກໍຄືຢາກໄດ້ເມຍຈັກສາມຄົນ. ນອກຈາກເມຍ ການງານການເງິນເດ? ການງານການເງິນບໍ? ຢາກເປັນແບບວ່າຂີ້ເມົາທີ່ລ່ຳລວຍທີ່ສຸດ. ແບບວ່າເມົາຢູ່ແຕ່ວ່າລ່ຳລວຍສຸດ. ແມ່ນແຫຼະ. ໂອເຄ. ຊື່ໄມ້ຄຳເນາະ. ຮຽນຢູ່? ຮຽນຢູ່ສາຂາການເງິນການບັນຊີ ວິທະຍາໄລໄຊສົມບັດເນາະ. ແລະ ຢາກຖາມວ່າຄວາມຮູ້ສຶກ ນະຕອນນີ້ທີ່ຈົບນີ້ຮູ້ສຶກແນວໃດ? ກໍມີຄວາມຕື່ນເຕັ້ນ ແລ້ວກໍດີໃຈແດ່ ເພາະວ່າລໍຄອຍໃບປະກາດນີ້ມາກໍຫຼາຍເດືອນເຕີບລະ. ຈາກຮຽນ ຈາກທີ່ປິດຄອດໄປເນາະ. ໂດຍ. ແລະ ຢາກຖາມວ່າໃນອະນາຄົດເຈົ້າ ຫຼັງຈາກຈົບໄປແລ້ວ ເຈົ້າຢາກໄປປະກອບອາຊີບແບບໃດ ທີ່ໃຈຕົວເອງມັກ? ໃຈຕົວເອງມັກ ຢາກເຮັດທຸລະກິດເປັນຂອງຕົວເອງ ໂດຍສະເພາະແບບເປັນຮ້ານອາຫານກໍໄດ້ ຫຼືວ່າປະມານນີ້. ອໍ. ຄວາມມັກ ຄວາມຝັນ ທີ່ແບບຢາກມີທຸລະກິດເປັນຂອງຕົວເອງ ທີ່ກະຊິເຮັດວຽກໄປຕາມບໍລິສັດ ຫາເງິນເກັບເງິນ ແລ້ວກະມາເຮັດເປັນຂອງຕົວເອງ. ແບບວ່າໃນຊ່ວງທີ່ຈົບໃໝ່ໆນີ້ ເຮົາຕ້ອງຫາວຽກງານທຳກ່ອນ. ແມ່ນ. ຫຼັງຈາກມີເງິນສັກກ້ອນໜຶ່ງ ແລ້ວຈະໄປເຮັດທຸລະກິດເປັນຂອງຕົວເອງ. ແມ່ນ. ໂອເຄ ໂອເຄ ຂອບໃຈຫຼາຍໆ ໄມ້ຄຳ. ໃຈ. ເຈົ້າ ສະບາຍດີ. ຂ້າພະເຈົ້າຊື່ວ່າ ຫຼອດຄຳ ໃບວົງສາເນາະ. ຮຽນຢູ່ ແມ່ນຮຽນຢູ່ສາຂາບໍລິຫານທຸລະກິດເນາະ. ແລະ ມື້ນີ້ເນາະ ເປັນມື້ການຮັບໃບປະກາດແມ່ນບໍ່? ແລະ ຢາກຖາມຄວາມຮູ້ສຶກຂອງເຈົ້າວ່າ ຫຼອດມີຄວາມຮູ້ສຶກແນວໃດເນາະມື້ນີ້? ໂອ້ ມື້ນີ້ກໍຮູ້ສຶກດີໃຈຫຼາຍ ແລ້ວກໍຕື່ນເຕັ້ນ ທີ່ໄດ້ມາຮັບໃບປະກາດ ຮັບຄວາມສຳເລັດຂອງຕົວເອງເນາະ ທີ່ຮຽນມາໄລຍະ 3 ປີມານະ ແມ່ນຮູ້ສຶກດີໃຈຫຼາຍ. ແລະມາຮັບໃບປະກາດໃນມື້ນີ້ ມີໃຜມານຳເຈົ້ານີ້? ມາມື້ນີ້ແມ່ນມາກັບແມ່ ໝູ່ຄູ່ ນ້າບ່າວ ອ້າຍນ້ອງ ເນັ້ນກໍຄືໝູ່ນະ ເນັ້ນກັບພໍ່ແມ່ແຫຼະ ຄອບຄົວ. ໂອເຄ ເອົາ ແຜນໃນອະນາຄົດນີ້ ຫຼັງຈາກຈົບໄປແລ້ວ ເຈົ້າຊິໄປຫາປະກອບອາຊີບແນວໃດເນາະ? ໂອ້ ໃນຄວາມຄິດຂ້ອຍຢາກເປັນນັກບໍລິຫານເນາະ ວ່າຊິໄປສະໝັກຢູ່ຕາມບໍລິສັດເບິ່ງວ່າຊິມີຄົນຮັບນັກບໍລິຫານລຸ້ນໃໝ່ບໍ່ນະ ເພາະຂ້ອຍມັກຈະອອກແບບການບໍລິຫານ. ຂໍຂອບໃຈ. ເຈົ້າເນາະ ສະບາຍດີ. ຂ້າພະເຈົ້າເອງເນາະ ໃນນາມ ຜອ ແກ້ວພູທອງ ພູພາວັນ ກໍຄືໄດ້ເຮັດໜ້າທີ່ເນາະ ໃນພາກສາຂາບໍລິຫານການເງິນ ແລະກະທັງເປັນຄູສອນນຳ ແລະກະທຸກໆສາຂາທີ່ມີເນາະ ໃນຈຳນວນນັກສຶກສາທີ່ຈົບໄປທັງໝົດແປດສາຂາຂອງເຮົານີ້ເນາະ ອາຈານເອງຫັ້ນກະຕາງໜ້າໃຫ້ການນຳເນາະ ຫຼືວ່າຄູອາຈານທີ່ຢູ່ພາຍໃນວິທະຍາໄລນີ້ ກະບໍ່ມີຫຍັງຫຼາຍ ອາຈານກະຂໍອວຍພອນໄຊໃຫ້ນ້ອງນັກສຶກສາທຸກຄົນຫັ້ນ ຈົ່ງໄດ້ວຽກເຮັດງານທຳດີໆເນາະ ປະສົບຄວາມສຳເລັດໃນໜ້າທີ່ການງານ ແລະຂໍໃຫ້ເອົາຄວາມຮູ້ ຫຼືວ່າສິ່ງທີ່ຕົວເອງສະສົມມາພາຍໃນ 3 ປີນັ້ນ ນຳໄປໃຊ້ໃຫ້ເກີດດອກອອກຜົນເນາະ ແລະກະໃຫ້ຍຶດໝັ້ນເນາະ ໃນຈັນຍາບັນທີ່ວ່າ ຖ້າເຮົາຮຽນສາຂາໃດ ບໍ່ວ່າຈະເປັນການບັນຊີການເງິນ ກະໃຫ້ຍຶດຖືຄວາມຮູ້ຄວາມສາມາດທີ່ມີ ແລະຈັນຍາບັນທີ່ມີ ນຳໃຊ້ໃຫ້ມີປະສິດທິພາບ ແລະມີປະສິດທິຜົນຢ່າງສົມບູນ ແລະກະຂໍໃຫ້ພວກນ້ອງຈົ່ງມີສຸຂະພາບເຂັ້ມແຂງ ແລະກະຮັກທຸກຄົນທີ່ຈົບໄປໃນ 339 ຄົນເນາະ. ໂດຍ ເອົາ ຂໍຂອບໃຈ. ໂດຍ ຂອບໃຈອາຈານ ຂອບໃຈຫຼາຍໆ. ສັນຍາ ວ່າວັນເວລາຈະໄມ່ມີທາງລົບພາບເຮົາໄປ ຫົວໃຈ ທີ່ເຮົາເຄີຍມີໃຫ້ກັນຈະຍັງເໝືອນເດີມໃຊ່ໄໝ? ໄມ່ເປັນໄລເລີຍ ໄມ່ເຄີຍເນລັງ ໄມ່ຖາມເຫດຜົນທີ່ເທີຕ້ອງໄປ ແຄ່ພຽງໃຫ້ເທີໄດ້ຈຳເອົາໄວ້ ໄມ່ມີໃຜແທນທີ່ເທີ. I am the one that kinda you never thought that thing would turn out this way, and I hope we gotta be back someday. Keep my head up, you can't cut them off. I will take my chance to the last, bring the negativity down. ຍັງຈຳຝັນເຫຼົ່ານັ້ນໄດ້ໄໝ? ເລື່ອງທີ່ເທີຊອບເລົ່າໃຫ້ຟັງ ໄມ່ວ່າພຸ່ງນີ້ຕົວສັນຈະຢູ່ທີ່ໄຫນ ສັນກໍຍັງຈະຄອຍເອົາໃຈຊ່ວຍເທີສະເໝີ. ເທີຍັງຝັນແບບນັ້ນຢູ່ໄໝ? ຂໍໃຫ້ເທີທຳໄດ້ທຸກຢ່າງ ໄມ່ວ່າພຸ່ງນີ້ຕົວສັນຈະເປັນຍັງໄງ ສັນກໍຍັງລໍດູຢາກຮູ້ເຫັນວັນຂອງເທີ. ຢ່າຖິ້ມຝັນເມື່ອສັນຈາກໄປ ຢ່າຮ້ອງໄຫ້ເມື່ອເຮົາຈາກກັນ. ສັນຍາ ວ່າວັນເວລາຈະໄມ່ມີທາງລົບພາບເຮົາໄປ ຫົວໃຈ ທີ່ເຮົາເຄີຍມີໃຫ້ກັນຈະຍັງເໝືອນເດີມໃຊ່ໄໝ? ແຄ່ເຮົາຢູ່ຫ່າງໄກກັນເທົ່ານັ້ນ ໄມ່ໃຊ່ວ່າສັນສູນເສຍເທີໄປ ຈະລໍຈົນເທີກັບມາວັນໃດ ຮູ້ໄໝຮັກຍັງຄົງເດີມ. I know we made a pact, they know it's pure fact. You know I got your back, rain and storm in the aftermath. As far as I can see, domestic to the overseas, so maybe I'm glad you left with the best of me. ຍັງຈຳຝັນເຫຼົ່ານັ້ນໄດ້ໄໝ? ເລື່ອງທີ່ເທີຊອບເລົ່າໃຫ້ຟັງ ໄມ່ວ່າພຸ່ງນີ້ຕົວສັນຈະຢູ່ທີ່ໄຫນ ສັນກໍຍັງຈະຄອຍເອົາໃຈຊ່ວຍເທີສະເໝີ. ເທີຍັງຝັນແບບນັ້ນຢູ່ໄໝ? ຂໍໃຫ້ເທີທຳໄດ້ທຸກຢ່າງ ໄມ່ວ່າພຸ່ງນີ້ຕົວສັນຈະເປັນ